ଏଇ। ଚୁପ୍। ଏଇ। ଇଟା ଦେଖୁନ୍, ଆମର୍ ପିଆରା ଲାବ୍ରାଡର ମ୍ୟାକ୍ସ ଆମର୍ ସଙ୍ଗେ ବୁଲି ଯିବା କାଜେ ଏକ୍ସାଇଟେଡ୍ ଅଛେ, ହେଥିର୍ ଲାଗି ରଡୁଛେ। ଇ ଭିଡିଓ ନେ ଆମେ ବୁଲି ଯିମା ଆମର୍ ଗାଁର ଇଣ୍ଟରେଷ୍ଟିଂ ଜାଗା ଗୁଟେ, ଯେନ୍ ଲକି ସନ୍ଧ୍ୟାନେ ବୁଲି ଯିବାକେ ଖୁବ୍ ବଢ଼ିଆ ଲାଗ୍ସି। ଇ ରାସ୍ତା ଦେଇକିନା ଆଗେ ପାହାଡ଼ ଦିଶୁଛେ ଯେ, ହିଆଡ଼େ ଯାଇକିନା ଆମେ ମ୍ୟାକ୍ସର ଖେଲବା ଜାଗାକେ ଯିମା। ଆଗେ ଭିଡିଓ ନେ ମ୍ୟାକ୍ସ କେନ୍ତା ବଢ଼ିଆ କିନି ପହଁରି ଜାନସି, ହେଟା ବି ଦେଖବ। ଚାଲଲି। बस, ଖୋଲି ଖୋଲ। ଘିଚି ନଉଛେ ଯେ। इसको खींच के ले जा रहा है, देखो। ए मैक्स। मैक्स उसको खींच के लेके। ତୋର ଗିମ୍ବଲ ଆନିଛୁ କି ନି? କୁକୁର ମାନଙ୍କର ତ ଏତ୍କି ତାକତ ଥିସି ଯେ ମ୍ୟାକ୍ସ 30 କିଲୋ ଅଛେ, ମୁଇଁ 80-85 କିଲୋ ହେମି, ମକେ ଘିଚି ନଉଛେ। ଫାଇନାଲି ଆମେ ମ୍ୟାକ୍ସର ଖେଲବାର ଜାଗାନେ ଆସିଗେନୁ। ଏ ପାଖେ ମ୍ୟାକ୍ସ ନର୍ଦି ନର୍ଦି ବଢ଼ିଆ କିନା ଖେଲସି। ଭାଇ ସଙ୍ଗେ ମ୍ୟାକ୍ସ ଯାଉଛେ। ଏ ଦେଖ, ପେନ୍ କେ ଦେଖଲା କେ ପେନ୍ କେ ଯିବା କେ ଯେ ପୁରା ଏକ୍ସାଇଟେଡ୍ ହଉଛେ ନା, ଏଦେ ଘିଚୁଛେ ନା ତାକେ। ମ୍ୟାକ୍ସ ତାର୍ ଲିଜ୍ କେ ଛିଡ଼େଇକିନା ଭାଗିଗଲା ଗାଧବା କାଜେ। ଆଉ ଦେଖ, ପେନ୍ ନେ କେନ୍ତା ମଜା କରି ଗାଧୁଛେ। हाय हाय, इतना सुकून। ମ୍ୟାକ୍ସ କାଦୋ ପେନ୍ ନେ ଗଲା କେନ୍ତା କରି ବଢ଼ିଆ କରି ଗାଧୁଛେ ଦେଖ। ଏ ମ୍ୟାକ୍ସ। ମ୍ୟାକ୍ସ ଗାଧୁଥିଲା ବେଲେ ଡାକଲେ ବି ଇଗ୍ନୋର ମାରସି ନା, ନାଇଁ ଆସେ ନା। ତାର୍ ମନ୍ ଭରବାର୍ ତକ୍ ସେ ଗାଧୁଥିବା, ତାପରେ ସେ ଆସିକରି ବସିଯିବା ଜୁନା ବଲବା। चलो भाई, देखो अब मैं क्या करता हूँ। ये देखो, मैक्स नहा के मस्त। ମ୍ୟାକ୍ସ ଗାଧି ସାରଲା ପରେ କେତେ ବଢ଼ିଆ କିନା ଝାର୍ ନେ ପୁଛି ହଉଛେ। ହଁ। ଦେଖ ଗାଇଜ, ଆର୍ ଥରେ ଗାଧବାକେ ଗଲା। घुस गया पानी में। ଆର୍ ଥରେ ଇଛନ୍ ଗାଧବା ମସ୍ତ କିନା, ଫିର୍ ଝାର୍ ନେ ପୁଛି ହେବା। हाय हाय, इतना सुकून। ये मस्त लगे। ए मैक्स, कम, कम, कम। हाँ, जा, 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 जा। ଗାଧଲାରୁ ପେନ୍ ହେଇକିନା ଗଲା, ମୋର୍ ଲଗେ ଖେଲମି ବୋଲୁଛେ। ଏଟା ତାପରେ ମକେ ନଡ଼ ଦଉଛେ ଖେଲମୁ ବୋଲିକିନା। ସବୁ ପେନ୍ ପୁଛି ଦେବା ନା ସାର୍ଟ ନେ ମୋର୍। ଏଟା ମ୍ୟାକ୍ସ ଗାଧଲାରୁ ଥାକି ଗଲାରୁ ଟିକେ ରେଷ୍ଟ ନେଇଛେ। ଦେଖ ଗାଇଜ, ଆର୍ ଥରେ ପେନ୍ କେ ଗଲା ଗାଧବା କାଜେ। ଏଟାକେ ଏତ୍କି ବଢ଼ିଆ ଲାଗ୍ସି ନା ପେନ୍ ନେ ଗାଧବା କାଜେ, ପୁରା ସରଦା ନା ପେନ୍ ନେ। ଆମେ ମ୍ୟାକ୍ସକେ ଗାଧଲା ପରେ ଟୁଆଲ୍ ନେ ପୁଛି ଦେସୁଁ, ହେଥିର୍ ଲାଗି ଆମର୍ ପାଖ୍କେ ଆସୁଛେ, ପୁଛି ଦିଅ ବୋଲିକିନା। ଏବେ ଟୁଆଲ୍ ନାଇଁ ଧରି ତ କାଁ କର୍ମା? ଝାଲ୍ ନେ ପୁଛି ହେବା ସେ। ଏ ଦେଖ ମ୍ୟାକ୍ସ। साफ कर अपना। मैक्स। मत जाना भाई। ଯା, ଗୋ, ଗୋ। ମୁଇଁ ବାଡ଼ି ଗୁଟେ ଧରିଥିଲି ଯେ ହେଟା ଘିଚୁଥିଲା। ଦେଖ କେତେ ଏକ୍ସାଇଟେଡ୍ ଅଛେ, ବାଡ଼ିକେ ଫିକି ଦେଲା କେ ପେନ୍ କେ ବି ଆନି ଯାଉଛେ ବାଡ଼ିକେ। କେଁ କରବା ଯେ ବାଡ଼ିକେ? Max, ready? One, two, three. Go, go. Very good. Come, come, come. ଦେ। ଏଇ। ଏ ମ୍ୟାକ୍ସ। ହଁ, ଆର୍ କର। ଆସ ରେ। ରହ। ୱାନ୍, ଦେଖ ମ୍ୟାକ୍ସ। ଏ ଦେ, ଦେ। ହଁ। ହଁ, ନା, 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 ଦେ, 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 ଦେ। क्या है? खेल रहा है। इसको मार के देख। मैक्स, ना, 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 दे। मैक्स, दे, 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 दे। लकड़ी दे। Sit, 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 sit. ଏ ଦେ, ମ୍ୟାକ୍ସ। One, two, three. Come, Max, come. Ah, very good, Max. Max, hey. ଇଟା ଥିଲା ଆମର୍ ଛୋଟା ସା ପ୍ୟାରା ସା ଭ୍ଲଗ୍। I Hope ଆପଣମାନକୁ ଭଲ୍ ଲାଗିଥିବା। ଭଲ୍ ଲାଗଲା ତ please like, share and subscribe my channel for more videos. Thanks for watching.